ସାମନାଥି ପାହାଡ଼ ଅଛେ, ଆଉ ତାର୍ ତଲେ ଇଟା ଗାଁଟା। ଜଷ୍ଟ ଦେଖ, ଛୁଆମାନେ ଇଟା ଖେଲୁଛନ୍। ଏନ୍ତା ଗୁଟେ ଗାଁ, ଯେନ୍ଟା ସହରନୁ ବହୁତ ଦୁରିଆ, ଗାଡ଼ି ମଟର ଇ ସବୁ ଝେନଝେଟନୁ ବହୁତ ଦୁରିଆ ଭିତରେ। ଚାରିପଟେ ପାହାଡ଼। ଦେଖ, ମୋର୍ ପଛାଡ଼େ ପାହାଡ଼, ମୋର୍ ଆଗାଡ଼େ ପାହାଡ଼ ଅଛେ, ଚାରୋ ତରଫ ପାହାଡ଼ ଅଛେ, ହେଲା। ଚାରୋ ତରଫ ପାହାଡ଼ ମଝିରେ ଗୁଟେ ଗାଁ ଅଛେ, ଯେନ୍ ଗାଁରେ ଫିଲହାଲ ମୁଇଁ ଅଛେ। ଆଉ ଏଇ ଗାଁରେ ମୋର୍ ଦାଦା ଜନମ ନେଇଥିଲେ, ତାକର୍ ଘର୍ ଦୁଆର ଇନ। ମୁଇଁ ଯେନ ଠିଆ ହେଇଛେଁ, ଜଷ୍ଟ 10 କଦମ ଆଗରେ ତାକର୍ ଘର୍। ବର୍ତ୍ତମାନ ଫିଲହାଲ ଘର୍ ନାଇଁନ, ଖାଲି ମାଟି ଦୁମାଡ଼ା ଅଛେ, ଟିକେ ମାଟି ହାଇ, ମାନେ ହାଇଟ୍ ହେଇକିରି ଅଛେ। ଆଜି ସେ ଗାଁରେ ଗାଁ ପୂଜା। ଜଷ୍ଟ ସକାଲୁ ଆମେ ଆସିଥିଲୁ, ବର୍ଷା ହଉଥିଲା ଆଜି, ହେଲା। ସକାଲୁ ଆସିଥିଲୁ, ବର୍ଷା ହଉଥିଲା, ବର୍ଷା ହଉଥିଲା। ଏଛୁନ୍ ତ ଯାହା ବି ହଉ ଟିକେ ଖରା ପାଗ କରିଛେ, ଟିକେ ବାଦଲିଆ ଖରା ହେଲେ କାଟୁଛେ। ପୂଜା ଜଷ୍ଟ ପିରନ ପୂଜା ଚାଲିଛେ, ପିର ପୂଜା ଲାଗି। ଗୁଟେ, କେତେ ବେଲ୍ ବୁଡ଼ବା ଆଜି କୁହ ତ, ଜଷ୍ଟ ଏଛୁନ୍ ପୂଜା ସରିଛେ, ପଚରାଇଥିଲି, ଏଛୁନ୍ ପୂଜା ସରିଛେ। ଆଉ ହେନ ଯାହା ବି ଆଜି ବଳି ଫଳି ଦିଆ ହେଇଛେ, ଖାଇବାର ପିଇବାର ସାରିକିରି ହିଁ ଏନୁ ଆଇବେ। ଆଉ ସେକେଣ୍ଡ କଥା, ମୁଇଁ ପିରକେ ଯାଇ ନାଇଁ ପାରେ କି ପିର ଦେଖେଇ ନାଇଁ ପାରେ। ରିଜନ୍ ହଉଛେ କି ଏନୁ ବଳି ଫଳି ଯେନ୍ ଦିଆହେବା, ମୁଇଁ ହେଟା, ମୁଇଁ ଟିକେ ସହି ନାଇଁ ପାରେ, ଦେଖି ନାଇଁ ପାରେ। ତ ବ୍ଲଡ଼ ଫ୍ଲଡ଼ ଜିନିଷ୍ ମୁଇଁ ଟିକେ ଦେଖି ନାଇଁ ପାରସି। ତ ଏନ୍ତା କିଛି ସିନ୍ ଆଏ ଭାଇ। ଇଟା ଫିଲହାଲ ଆମର୍, ମୁଇଁ ତମକେ ଇ ଗାଁ ବିଷୟରେ କହୁଛେଁ। ପହିଲା ଗୁଟେ ଟ୍ରାକ୍ଟରଟେ ଆଉଛେ, ଟ୍ରାକ୍ଟରଟା ଭାଇ ପଲେଇ ସାରୁ, ହେଲା। ଜଷ୍ଟ ମୁଇଁ ମୋର୍ ଦାଦା ଘର ଯେନ ଘର୍ ହେଇନୁ ଜଷ୍ଟ 10 କଦମ ଦୁରିଆନ ଅଛେ। ଆଉ ଇନ ନଜାରା ଭାଇ ଦେଖ, ପାହାଡ଼, ଇନ ପାହାଡ଼ ଅଛେ, ସେନ ପାହାଡ଼ ଅଛେ, କେତେ ହରା ଭରା। ହେନ୍ତେ ବି ଇଟା ବର୍ଷା ସିଜନ୍ ଆଏ, ତ ହରା ଭରା ଚାରିଆଡ଼େ ନ ହେଇଯାଏ। ଇନ ମେ ବି ସାୟଦ୍ ଦେଖେ ପାଉଥିବ, ଦେଖ ଦୁଇ ଜଣ ଯାଉଛନ୍। ଇଟା ପିରହନିକେ ଯାଉଛନ୍, ହେଲା, ଯେନ ପୂଜା ହେବା। ଆଉ ଦେନ୍ ତାର୍ ପରେ ସେନ ପାହାଡ଼ ଅଛେ, ସାମନାରେ ପାହାଡ଼ ଅଛେ, ଚାରୋ ତରଫ ପାହାଡ଼, ହେଲା। ତ ହେନ୍ତେ ବି ଇଟା ବାରିଶର ସିଜନ୍, ମାନେ ବର୍ଷା ସିଜନ୍ ଆଏ, ତ ହେନ୍ତେ ବି ଗ୍ରୀନେରୀ ଚାରି ତରଫ ଭରା ରହିଛେ। ସିନ୍ ଦେଖ ଭାଇ, ଆକାଶର ପାଗ, ମାନେ ଆକାଶର ବାଦଲ ଏନ୍ତା ସିନ୍ କରିଛେ, ଆଉ ଇଆଡ଼େ ତା ସାଙ୍ଗେ ପାହାଡ଼ ଆଏ, ଆଉ ତା ସାଙ୍ଗେ ଇପଟେ ତ ଆହୁରି ଗଜବ ଆଏ। ୱାଓ। ଗୋଟେ ଛୋଟିଆ ଇନଫରମେସନ୍ ଭାଇ କି ଇ ଗାଁଟା ନାଇଁ କେଁ, ଏନ ଆମର୍ ଭିଟା ମାଟି ସବୁ ଅଛେ, ହେଲା। ତ ଆଜି ନା ହେଲେ କାଲି ଇ ଗାଁକେ ଆସବାର୍କେ ପଡ଼ବା। ଆଉ ଧୀରେ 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 ଇ ଗାଁକେ ମନ୍ ଲାଗି ବସଲାନ ଫିର୍ ସେ। ଛୁଆ ଦିନୁ ଗୁଟେ ମନ୍ ଥିଲା, ଛୁଆ ଦିନୁ ଇ ଗାଁ ଆମେ ପଢ଼ଲି ବଢ଼ିକିରି, ମାନେ ଇ ଗାଁର ମାଟି, ପାଣି, ପବନ ସବୁ ସାଙ୍ଗରେ ଆମେ ପରିଚିତ ଘର୍ ଘର୍ରେ। ତ ଇ ଜିନିଷ୍ ଫେର୍ ସେ ଦେହିଥି ଲାଗଲାନ। ଆଉ ଧୀରେ ଧୀରେ ଇ ଗାଁର ହେଇକି ରହେବାର୍କେ ପଡ଼ବା। ଆକ୍ଚୁଆଲି ମୁଇଁ ଗୁଟେ ତ ଦେଖୁଛେଁ କି ନିଜର୍ ଭିଟା ମାଟି ଅଞ୍ଚଳରେ, ନିଜର୍ ଅଞ୍ଚଳରେ ତମକୁ ଯେତ୍କି ଲୋକ୍ ଚିହ୍ନିଛନ୍, ସକାଳ ପାଇଲେ ତମେ ଯେତ୍କି ଲୋକ୍ ସାଙ୍ଗରେ ମିଶୁଛ କି ତାଙ୍କ ସାଙ୍ଗରେ ତମେ ବସବାସ କରିକିରି ଚିହ୍ନା ପରିଚୟରେ ବସବାସ କରବ। ତମେ ଏନ୍ତା ଗୁଟେ ପ୍ଲେସ୍ ନ ରହୁଥିବ ଯେନ ତମକୁ କେହି ନାଇଁ ଜାଣୁଥିବେ। ତମ ୱାର୍କ କଲିଗ୍ସ କିଛି ଜଣକୁ ଛାଡ଼ିଦେଲା ପରେ ସେ ଅଞ୍ଚଳର ଲୋକମାନଙ୍କ ସାଙ୍ଗେ ତମକୁ କିଛି ମତଲବ ନାହିଁ। ଆଉ ନିଜ ଅଞ୍ଚଳରେ ତମେ ସମସ୍ତଙ୍କ ସାଙ୍ଗରେ କିଛି ନା କିଛି ରିଲେସନ୍ ଅଛେ। ତ ଏତ୍କି ବରଷ ସାରିଲା ପରେ ମୋର୍ ଲାଇଫ୍ର ଏକ୍ସପିରିଏନ୍ସ ହିସାବରେ କହୁଛେଁ କି ନିଜ ଅଞ୍ଚଳରେ ନିଜ ଚିହ୍ନା ପରିଚୟରେ ବସବାସ କରବାରଟା ହିଁ ବେଟର୍ ଆଏ। That's life. ପ୍ଲେସ୍ଟା ଅଛେ, ଇନ କେତେଟା ଦେଖ କୁଇଆ ଅଛେ, ମାନେ କାଠ ଯୋଡ଼ା। ଇଟା ଆକ୍ଚୁଆଲି ବାଉଣ୍ଡ୍ରିଟା ଥିଲା ମୋ ଦାଦାର। ଏ ଯୋଉ ମେନ୍ ଘାସ ତ ହେଇଛେ, ଇନ ଘରଟା ଥିଲା। ସେପଟେ ହେଟା ପଲ୍, ହେଟା ଆମର୍ ନୁହେଁ, ଛାଡ଼। ଇ ଯେନ୍ ବଡ଼େଲ୍ ଗଛ୍ ହେଇଛେ, ଇ ଅଞ୍ଚଳଟା ପୁରା, ଇଟା ପୁରା ଟୋଟାଲ୍ ଘର୍ ଥିଲା ଇଟା। ଇ ଯେନ୍ ଟିକେ ମାଟି ଦିଶୁଛେ, ଇଟା ଘର୍ ଥିଲା। ଇଟା ବାକି ନୁହେଁ, ଇଟା ନୁହେଁ, ଇଟା ଇନ ଘର୍ ଥିଲା ଆକ୍ଚୁଆଲି ଦାଦାର, ହେଲା। ଆଉ ତାର୍ ପରେ ଭିଟା ମାଟି ଛାଡ଼ି ସାରିଲା ପରେ ଖତମ୍ ସବୁ, ଆଉ କାଁ। ଆମର୍ ପୀର ପୂଜା ହଉଛେ, I think. ଇ ଜାଗାଟା ତ ଜୁମ୍ କରିକି ଦିଶବାର୍ ନାଇଁ, କାଁ ଦେଖାମ। ଛାଡ଼, ଏଟସେଟ୍ରା। ସାମନାଥି ପାହାଡ଼ ଅଛେ, ଆଉ ତାର୍ ତଲେ ଇଟା ଗାଁଟା। ଜଷ୍ଟ ଦେଖ, ଛୁଆମାନେ ଇଟା ଖେଲୁଛନ୍, ଛୁଆମାନେ ଖେଲୁଛନ୍। ତାରପରେ ଇଟା ଗାଁ, ଇଟା ଇ ଭିତରକେ ଟିକେ ଆଉ ଟିକେ ଲମ୍ବିଛେ, ଆଉ 10-15 ଘର ଥିବେ ଭିତରେ। ଆଉ ଇନ ସାଇଡ୍ ସାଇଡ୍ ସେ ଗୁଟେ ଗୁଟେ ଗାଁ ଅଛେ, ଇଟା ସାମନାଥି ସ୍କୁଲଟା ଅଛେ। ତ ଇନ ଯେନ୍ ପିସ୍ଟା, ଯେନ୍ ଶାନ୍ତିଟା ମିଲୁଛେ, ସେଟା ଆକ୍ଚୁଆଲି ଟାଉନ୍ ଥି ନାଇଁ ମିଲେ, ହେଲା। ଏପଟେ ଏଟା ଅଛେ, 10-15 ଘର ସେପଟେ ଅଛେ। ସାମନାଥି ସେଟା ଭାଇ ପାହାଡ଼ ଆଏ। ଛୁଆ ଦିନ, ମୋର ଛୁଆ ଦିନ କଥା ମନେ ପଡୁଛେ କି ଯେତେବେଲେ ଆମେ ଛୁଆ ଛୁଆ ଥିଲୁ, ଇ ଜାଗାନ ଖେଲି ବୁଲିକିରି ଇନ ହାତ ଗୋଡ଼ ଆକ୍ଚୁଆଲି ବଡ଼ ହେଇଯାଏ। ଆଉ ଟିକେ ଟିକେ ବଡ଼ ହେଲା ପରେ ସିନା ହେନକେ ଗଲୁ ପଢ଼ା ପୁଢ଼ି, ମାନେ ଦୁନିଆ ଜିନିଷ୍ ଲାଗି। ବାକି ଇନ ହିଁ ସବୁ କିଛି ଜିନିଷ୍ ଆମର ଚାଲିଥିଲା। ଆଉ ତ ଏନ୍ତା କିଛି ଅଛେ ଚାରିପାଖେ, ମାନେ କେନ୍ତା ସିଚୁଏସନ୍ କହେମି ଦେଖ, ସାମ୍ନା ଥି ଇଟା ପାହାଡ଼ ଆଏ, ଇଟା ଯେନ୍ତା ପୁରା ପାହାଡ଼ଟା ଆଏ, ସାମ୍ନା ଥି ଗଛ ଦିଶୁଛେ, ଲେକିନ୍ ଇଟା ପୁରା ମାନେ ଏନ୍ତା ଉପରକୁ ଉଠୁଛେ ହେଲା, ସେଟା ପାହାଡ଼ଟା ଆଏ। ଏପଟେ ପାହାଡ଼ ଆଏ, ସେପଟେ ପାହାଡ଼ ଆଏ, ସେପଟେ ପାହାଡ଼ ଆଏ, ଚାରିପଟେ ପାହାଡ଼ ଆଏ, ମଝି ଦି ଗାଁଟା। ତ ଚାରିପଟେ ଚାଷ ହଉଛେ, ଏନ୍ତା କିଛି ଅଛେ ମୋର୍ ପୁର୍ନା ଗାଁ ତାଲବର ସିନ୍। ତ ଏନ୍ତା ନଜାରା ଛାଡ଼ିକିରି ଆଉ ଏନ ଜମିବାଡ଼ି ଏତ୍କି ଅଛେ ଭାଇ, ଯଦି ନର୍ମାଲ୍ କହୁଛେଁ, ଏ ଜମିବାଡ଼ି ଚାଷ୍ ବୁଷ୍ କରିକି ଯଦି ଜଣେ ରହେବାର୍ ଲାଗି ଚାହେଁଲା ବୋଲେ ଆରାମସେ ତାର୍ ଜୀବନଟା ଏନ ବିତେଇ ପାରବା। ବାକି ଧୀରେ ଧୀରେ ଘରକେ ଲୋଭ୍ ଲାଗି ବସଲାନ, ବାହାରକେ ଆଉ ନାଇଁ। ତ ଆଜିର୍ ଭିଡ଼ିଓ ଥିଲା ଏତ୍କି ଆଏ, ଫେର୍ ଦେଖା ହେମା ଆଉ ଗୁଟେ ଭିଡ଼ିଓ ଥି। ଜୟ ମା ସମଲେଇ।